2017 ເວລາ 11 ໂມງເຊົ້າ ເຈົ້າໜ້າທີ່ຕຳຫຼວດປ້ອງກັນ ແລະ ປາບປາມຢາເສບຕິດ ຫຼື ປປສ ໄທ ຖະແຫຼງຂ່າວການຈັບ ທ້າວ ໄຊຊະນະ ແກ້ວພິມພາ ອາຍຸ 41 ປີ ຫົວໂປ່ຄ້າຢາເສບຕິດຊາວລາວ ລາຍໃຫຍ່ລະດັບພູມິພາກອາຊຽນ, ຊຶ່ງເຈົ້າໜ້າທີ່ຕຳຫຼວດໄທຈັບຕົວໄດ້ເມື່ອວັນທີ 19 ມົກກະລາ 2017 ທີ່ສະໜາມບິນສຸວັນນະພູມ ບາງກອກ ຫຼັງສືບຫາເບາະແສເຂົາຮ່ວມກັບທາງການລາວຫຼາຍກວ່າ 5 ປີ. ຈະທຳໃຫ້ກຸ່ມພວກນີ້ຈົນຍິ່ງກວ່າຂໍທານນີ້ໄດ້ນະ ເພາະເຂົາທຳລາຍລູກຫຼານເຮົາມາມາກແລ້ວ ເຮົາໃຫ້ເວລາເຂົາມາ 5 ປີ 6 ປີ ວັນນີ້ເພິ່ງສຳເລັດ ເພາະນັ້ນ ແລ້ວວັນນີ້ທີ່ສຳເລັດໄມ່ເຄີຍມີມາກ່ອນ ກໍຄືເຮົາທຳງານຂ້າມປະເທດໄປລະ ເຮົາທຳ ເຈົ້າໜ້າທີ່ລັດຖະບານລາວທຳດ້ວຍ ເພາະເຮົາໄດ້ຄຸຍກັນແລ້ວ. ໃນການຖະແຫຼງຂ່າວ, ທ່ານພົນຕຳຫຼວດເອກ ສະເຫຼີມກຽດ ສີວໍລະຄານ ຮອງຜູ້ບັນຊາການຕຳຫຼວດແຫ່ງຊາດ ແລະ ຄະນະເລຂານຸການ ປປສ ຂອງໄທ ເປີດເຜີຍວ່າ ທ້າວ ໄຊຊະນະ ເປັນຫົວໂປ່ຄ້າຢາເສບຕິດຊາວລາວ ທີ່ລຳລຽງຢາບ້າສົ່ງໄປຈຳໜ່າຍໃຫ້ກັບປະເທດຕ່າງໆໃນອາຊຽນຢ່າງຕໍ່ເນື່ອງ. ສະເພາະປີ 2016 ທາງການໄທຈັບເຄືອຂ່າຍຂອງເຂົາໄດ້ສີ່ຄະດີ, ຊຶ່ງມີຢາບ້າ 5 ລ້ານປາຍເມັດເປັນຂອງກາງ ແລະ ໃນສ່ວນນີ້ເອງຈຶ່ງໄດ້ມີການສືບສວນຂະຫຍາຍຜົນຈັບກຸມຜູ້ຕ້ອງຫາເປັນຊາວລາວໄດ້ສີ່ຄົນ ໃນວັນທີ 19 ມົກກະລາຜ່ານມາ. ຄືຂອງເນີ້ຍ ເຮົາໄດ້ມີການຈັບກຸມມາໂດຍຕະຫຼອດ ທີ່ຜ່ານມາສີ່ຄັ້ງເນີ້ຍ ຈັບໄດ້ຈຳນວນປະມານ ຢາເສບຕິດເປັນຢາບ້າປະມານ 5 ລ້ານເມັດ. ເຮົາກໍຂະຫຍາຍເຄືອຂ່າຍວ່າ ຕົວການ ຫຼື ຜູ້ທີ່ໃຫ້ການສະໜັບສະໜູນ ຫຼື ຂາຍມີກຸ່ມໃດບ້າງ. ທ່ານກ່າວຕໍ່ໄປວ່າ ຜູ້ຕ້ອງຫາມີເຄືອຂ່າຍຄ້າຢາບ້າສະເພາະໃນໄທ ຊຶ່ງເປັນລູກນ້ອງຄົນໄທ 100 ປາຍຄົນ ກະຈາຍຕົວຢູ່ 36 ຈຸດ ຫຼາຍແຂວງທົ່ວປະເທດໄທ ແລະ ໃນຈຳນວນທັງໝົດນີ້ ໃນວັນທີ 19 ຫາວັນທີ 20 ມົກກະລາ ເຈົ້າໜ້າທີ່ ປກສ ໄທ ກໍໄດ້ຂະຫຍາຍຜົນຈັບກຸມຜູ້ຢູ່ໃນເຄືອຂ່າຍຂອງຜູ້ຕ້ອງຫາໄປໄດ້ແລ້ວ 11 ຈຸດ ນັບຕັ້ງແຕ່ໃນແຂວງບາງກອກ, ອຸດອນ, ນົນທະບູລີ, ປະທຸມທານີ, ຊຽງໃໝ່, ນະຄອນພະນົມ, ສະກົນນະຄອນ ໄປເຖິງຂອນແກ່ນ ແລະ ໄດ້ຍຶດຂອງກາງເປັນລົດຂົນສົ່ງ 10 ລໍ້, ລົດກະບະ ຮວມຢູ່ດ້ວຍ. ໃນການຖະແຫຼງຂ່າວນີ້, ເຈົ້າໜ້າທີ່ ປປສ ແຂວງຕ່າງໆຂອງໄທ ກໍໄດ້ຖ່າຍທອດສົດການລົງພື້ນທີ່ຈັບກຸມລູກນ້ອງໃນເຄືອຂ່າຍຂອງຜູ້ຕ້ອງຫາ, ພ້ອມທັງຍຶດຊັບສິນທັງໝົດຮວມກັນແລ້ວ ສະເພາະໃນໄທ ມູນຄ່າກວ່າ 100 ລ້ານບາດ ແລະ ໃນລາວ. ຜົມເຊື່ອວ່າໂຮງເລື່ອຍ ໂຮງແຮມ ແລະ ອີກຫຼາຍໆຢ່າງ ລວມແລ້ວ ຜົມວ່າຫຼາຍຮ້ອຍລ້ານບາດ ຫຼື ເກືອບ 500 ລ້ານບາດໃນຝັ່ງໂນ້ນນະ ຄັບ ຄົງສ່ວນນີ້. ໃນລະຫວ່າງຖະແຫຼງຂ່າວ, ເຈົ້າໜ້າທີ່ ປປສ ລາວ ກໍໄດ້ຖ່າຍທອດສົດການປະຕິບັດການເຂົ້າກວດຄົ້ນບ້ານຂອງທ້າວ ໄຊຊະນະ ແກ້ວພິມພາ ທີ່ປະເທດລາວມາໃຫ້ເຫັນນຳດ້ວຍ. ຜົມ ພ.ຕ.ປ. ປປສ. ທີ່ລາວນະຄັບ ໄດ້ມີການປະສານງານກັບໜ່ວຍງານໃນພື້ນທີ່ ທັງ ປປສ. ລາວ ແລະກໍຕຳຫຼວດສະກັດກັ້ນຢາເສບຕິດຂອງລາວນະຄັບ ໄດ້ມີການແລກປ່ຽນຂໍ້ມູນຂ່າວສານຮ່ວມກັນໃນຄະດີນີ້ ຊຶ່ງໄດ້ຮັບຄວາມຮ່ວມມືຢ່າງດີຍິ່ງມາກຄັບ. ວັນນີ້ທາງຕຳຫຼວດຂອງລາວທີ່ນີ້ຈະເຂົ້າໄປຕວດຄົ້ນໃນຫຼາຍຈຸດເໝືອນກັນນະຄັບ ໂດຍສະເພາະຈຸດທີ່ມີຊັບສິນຄ່ອນຂ້າງເຍີະໃນພື້ນທີ່ແຂວງຄຳມ່ວນນະຄັບ. ສ່ວນຖ້າໄດ້ລາຍລະອຽດເພີ່ມເຕີມອະໄລກໍຈະແຈ້ງໃຫ້ຊາບໂດຍເລັວອີກຄັ້ງໜຶ່ງຄັບ. ຂອບຄຸນຄັບ. ໃນການຈັບຄັ້ງນີ້, ພົນຕຳຫຼວດໂທ ສົມໝາຍ ກອງວິໄສສຸກ ຜູ້ບັນຊາການປາບປາມຢາເສບຕິດໄທ ໃຫ້ສຳພາດວ່າ ຜ່ານມາໄທ ແລະ ລາວ ກໍພະຍາຍາມທີ່ຈະຈັບຕົວເຂົາ, ແຕ່ກໍຕ້ອງໄດ້ລໍຖ້າໄປກ່ອນ. ປັດຈຸບັນທ້າວ ໄຊຊະນະ ແກ້ວພິມພາ ຖືກສົ່ງຕົວໄປກອງບັນຊາການຕຳຫຼວດປ້ອງກັນ ແລະ ປາບປາມຢາເສບຕິດຢູ່ເຂດຫຼັກ 4 ບາງກອກ ປະເທດໄທ ເພື່ອສອບສວນຕື່ມ, ເພື່ອຮວບຮວມຄຳໃຫ້ການ ສົ່ງໃຫ້ສານດຳເນີນຄະດີ ແລະ ຕັດສິນຕໍ່ໄປ.